ທຸກຄົນຮູ້ໄໝຄັບວ່າ ລາດພ້າວ ມັນໄມ່ໄດ້ໝາຍເຖິງແຄ່ການທີ່ມີມະພ້າວເຍອະແຄ່ຢ່າງດຽວນະຄັບ ແຕ່ມັນຄືພູມິສາດ. ຄຳວ່າລາດ ຄືທີ່ລຸ່ມອຽງຕ່ຳ, ສ່ວນພ້າວກໍຄືມະພ້າວ. ເມື່ອກ່ອນທີ່ນີ້ນ້ຳຈະລາດໄຫຼລົງມາຖ້ວມສວນມະພ້າວເປັນປະຈຳ, ຈົນຄົນສະໄໝນັ້ນລຽກຕິດປາກວ່າລາດພ້າວຄັບ. ແລະ ຈຸດປ່ຽນທີ່ສຳຄັນກໍເກີດຂຶ້ນໃນປີ ພ.ສ. 2480. ຍຸກນັ້ນລັດຖະບານໄດ້ເລີ່ມໂປຣເຈັກສ້າງທາງຫຼວງໃໝ່ຫ້າສາຍ ເພື່ອເຊື່ອມກຸງເທບ-ນົນທະບູລີ. ຖະໜົນລາດພ້າວກໍເລີຍຖືກຕັດຂຶ້ນໃນຊ່ວງທົດສະວັດນັ້ນເອງ. ຈາກສວນມະພ້າວງຽບໆ ໄດ້ກາຍເປັນທຳເລທີ່ດິນທອງທັນທີ ແລະ ໄດ້ຂະຫຍັບຖານະຕົວເອງເປັນອຳເພີລາດພ້າວໃນປີ ພ.ສ. 2514. ພໍເຖິງ ພ.ສ. 2515 ເນີ້ຍ ກໍໄດ້ປ່ຽນເປັນເຂດລາດພ້າວຕາມການປະຕິຮູບເມືອງຫຼວງ. ແຕ່ທີ່ສຳຄັນກໍຄືໃນປີ ພ.ສ. 2540 ເພາະເຂດລາດພ້າວຖືກແບ່ງພື້ນທີ່ອອກໄປເຄິ່ງໜຶ່ງ ເພື່ອຕັ້ງເປັນເຂດວັງທອງຫຼາງ ແລະ ເຂດຄັນນາຍາວ, ທຳໃຫ້ແຜນທີ່ລາດພ້າວໃນປັດຈຸບັນຄືສະບັບປັບປຸງໃໝ່.